ສະຫວັດດີຄັບ ພີ່ນ້ອງຝັ່ງລາວຝັ່ງໄທເນາະ, ມື້ນີ້ກໍມາພົບມາພໍ້ກັບບ່າວຍອດເຊັ່ນເກົ່າເຊັ່ນເຄີຍພີ່ນ້ອງ. ຖືວ່າມື້ນີ້ບ່າວຍອດຈະມາເລົ່າປະສົບການເນາະ ທີ່ໄດ້ໄປອາໄສຢູ່ກຸງເທບມະຫານະຄອນເນາະ ເປັນເວລາ 20 ກວ່າວັນ ແລະກະບ່າວຍອດຈະເລົ່າເນາະ ໃນການຂຶ້ນລົດໄຟຟ້າຄັ້ງແລກໃນຊີວິດຂອງບ່າວຍອດ. ເຊິ່ງວ່າບ່າວຍອດກະໄດ້ມີໂອກາດເນາະ ໄປຂຶ້ນລົດໄຟຟ້າ, ເຊິ່ງວ່າມື້ນັ້ນບ່າວຍອດໄປຄົນດຽວເນາະ, ມື້ນັ້ນບ່າວຍອດໄປຄົນດຽວ ນັດເຈີກັບບ່າວໂບ້ຢູ່ທີ່ສວນຈະຕຸຈັກເນາະ. ບ່າວຍອດກໍນັ່ງລົດເມໄປທີແລກພີ່ນ້ອງ, ນັ່ງລົດເມໄປ ຄິດວ່າເພິ່ນນັດເຈີຢູ່ຫັ້ນ. ບ່າວຍອດກັບໄປແລ້ວກໍໂທຫາເພິ່ນ ບໍ່ແມ່ນອີກພີ່ນ້ອງເນາະ. ເພິ່ນຢາກໃຫ້ບ່າວຍອດຮຽນຮູ້ເນາະ, ຢາກໃຫ້ບ່າວຍອດສຳຜັດເນາະ, ແຕ່ບ່າວຍອດຢ້ານເນາະ, ຄົນຢ້ານ. ພໍທີນີ້ໝູ່ບອກວ່າໄປຊື້ ຕົ໋ວລົດ BTS ເນາະ ລົດໄຟຟ້າ BTS. ບ່າວຍອດກະໄປເນາະ, ກໍເປີດກ້ອງ ແລ້ວກະບ່າວໂບ້ກໍໃຫ້ບ່າວຍອດໄປ. ພໍທີນີ້ໄປ ບ່າວຍອດກໍຍັງງົງຢູ່ເນາະ, ຫຼັງຈາກທີ່ເຫັນພະນັກງານ ບ່າວຍອດກໍໄປຊື້ຕົ໋ວເນາະ, ໄປຊື້ຕົ໋ວ ແລ້ວກໍເພິ່ນບອກໄປຫັ້ນໄປຫັ້ນເດີເນາະ. ມັນກໍຈະມີອັນນັ້ນພີ່ນ້ອງ, ເວລາເຮົາຍ່າງໄປເນາະ ກໍຈະມີອັນແປະພີ່ນ້ອງເນາະ, ອັນແປະ. ພໍແປະເນາະ ມັນກະວູດອອກເນາະ ໄອ້ແນວອັນກັ້ນນະພີ່ນ້ອງ. ແລ້ວບ່າວຍອດກໍຍ່າງຂຶ້ນໄປເນາະ, ຍ່າງໆໆໆຂຶ້ນໄປ ຂຶ້ນໄປເທິງເນາະ, ກໍພໍໄດ້ໄປເຫັນບາດນີ້ພີ່ນ້ອງ ມັນອັນນັ້ນເນາະ, ມັນມີແຕ່ກະຈົກກັ້ນ ກະຈົກກັ້ນ. ບ່າວຍອດກໍບໍ່ຮູ້ເດ້ວ່າເຮົາຊິໄປນັ່ງລໍຢູ່ໃສ, ເຮົາຊິຢືນລໍຢູ່ໝ່ອງໃດ ກໍບໍ່ຮູ້ພີ່ນ້ອງເນາະ. ແລ້ວພໍທີນີ້ເນາະ ໄປ ລົດມາບາດນີ້ ຄັນແລກກໍເພິ່ນບໍ່ຈອດເນາະ, ໜ້າຈະມີເຫດດ່ວນເຫດຫຍັງລະ ບ່າວຍອດກໍບໍ່ຮູ້ເນາະ. ຄັນແລກເພິ່ນບໍ່ຈອດ ບ່າວຍອດກໍໂທຫາບ່າວໂບ້ອີກເທື່ອໜຶ່ງເນາະ ວ່າເປັນຫຍັງບ່າວໂບ້ ເຮົາມາຢືນລໍຕົງໃດນີ້? ກໍເປີດກ້ອງໃຫ້ບ່າວໂບ້ເບິ່ງເນາະ. ເອີ ຢືນລໍໝ່ອງຫັ້ນລະວ່າ ແຕ່ມັນມີອັນນັ້ນເດ້ ມີກະຈົກກັ້ນເດ້ເນາະ, ມີກະຈົກກັ້ນ. ບ່າວຍອດບໍ່ຮູ້ວ່າ ພໍເວລາເນາະ ລົດມາແລ້ວກະຈົກມັນຊິລົງ. ບ່າວຍອດກະຍັງງົງຢູ່, ບ່າວຍອດກໍເລີຍຖາມວ່າ ບ່າວໂບ້ ມັນມີກະຈົກກັ້ນ ເຮົາຊິເຮັດແນວໃດ ນັ່ງລໍຢູ່ໝ່ອງນີ້ເນາະ? ເອີ ດຽວລົດມາມັນກະອອກເອງກະຈົກເນາະ. ໂອ້ ບ່າວຍອດກະຍັງງົງ ຍັງບໍ່ເຂົ້າໃຈຢູ່ເນາະ. ແຕ່ພໍທີນີ້ພໍລົດມາພີ່ນ້ອງເນາະ, ລົດມາກະຈົກກະອອກຕຶບເນາະ, ແລ້ວກະຄົນກະໄຫຼອອກມາເນາະ, ຄົນໄຫຼເຂົ້າກະມີເນາະ. ມັນເຮັດໃຫ້ບ່າວຍອດຕື່ນເຕັ້ນ ແລ້ວກະຕົກໃຈເນາະ, ບ່າວຍອດກະຍ່າງເຂົ້າໄປເນາະ. ພໍທີນີ້ບ່າວຍອດຍ່າງເຂົ້າໄປແລ້ວ ບ່າວຍອດວ່າຊິນັ່ງເນາະ, ບ່າວຍອດວ່າຊິນັ່ງ. ບ່າວຍອດໄປເຫັນປ້າຍບາດນີ້ພີ່ນ້ອງເນາະ, ບ່າວຍອດໄປເຫັນປ້າຍທີ່ແບບວ່າເພິ່ນໃຫ້ແຕ່ໄອ້ຍາພໍ່ເນາະ ຫຼືວ່າຄູບາ ຫຼືວ່າພະ ຄັນເວົ້າພາສາໄທເນາະ ພະ ແລ້ວກະໃຫ້ຜູ້ເຖົ້າ ເດັກນ້ອຍເນາະ ສາມາດນັ່ງໄດ້ນະ. ບ່າວຍອດກໍລຸກ ຢືນມາລຸກເນາະ, ຢືນເບິ່ງເນາະ. ບ່າວຍອດກໍເກາະເຫຼັກເດ້ພີ່ນ້ອງເນາະ, ຈະມີເຫຼັກເກາະໆ. ບາດນີ້ຂີ່ລົດໄປເນາະພີ່ນ້ອງເນາະ, ກະບໍ່ຮອດຈັກເທື່ອບາດນີ້ເນາະ, ບໍ່ຮອດຈັກເທື່ອ ກໍເລີຍຢ້ານແລ້ວ ບ່າວຍອດກໍໂທຫາບ່າວໂບ້ອີກ, ບ່າວໂບ້ ເຮົາຊິໄດ້ຖ່າຍຄລິບນຳກັນຢູ່ບໍ່ເນາະ, ບໍ່ຮອດຈັກເທື່ອນີ້. ບາດນີ້ບ່າວໂບ້ກໍບອກໃຫ້ລົງຢູ່ບາງນາເນາະ, ບອກໃຫ້ລົງຢູ່ບາງນາ. ບ່າວຍອດກໍໄປ ເພາະມັນແຕ່ລະປ້າຍ ແຕ່ລະປ້າຍເນາະ ມັນກໍຈະບອກ ເພິ່ນບອກປະມານ 1 ນາທີນະພີ່ນ້ອງເນາະ, ປ້າຍລົດ ວ່າແບບວ່າມີສະຖານີເຍອະມາກໆເນາະ. ຈາກການທີ່ບ່າວຍອດຂີ່ນະ ນັ່ງຕາມປ້າຍ ຕາມປ້າຍເນາະ, ພໍຮອດປ້າຍແຕ່ລະປ້າຍເນາະ ກໍຈະມີຄົນຂຶ້ນຄົນລົງ. ພໍຮອດຈຸດໝາຍປາຍທາງບ່າວຍອດເນາະ, ບ່າວຍອດກະໄອ້ນັ້ນພີ່ນ້ອງເນາະ, ບ່າວຍອດກະລົງໄປ ແລ້ວກະຍັງງົງຢູ່ ກະລົງໄປ ລົງໄປ ແລ້ວກະນັດເຈີບ່າວໂບ້ ກະນັ່ງລໍບ່າວໂບ້ເນາະ, ກະໄດ້ຖ່າຍຄລິບເນາະ ຄວາມສວຍງາມເນາະ ໃນຂອງຖະໜົນປະເທດໄທ ກະໄດ້ປະມານສັກສາມສີ່ຄລິບເນາະ. ກະຖ່າຍກັບບ່າວໂບ້ ແລ້ວກະພໍທີນີ້ເນາະ ຫຼັງຈາກເສັດພາລະກິດ ບ່າວໂບ້ກໍມາສົ່ງຢູ່ໝ່ອງເກົ່າເນາະ, ມາສົ່ງບ່າວຍອດ. ບ່າວຍອດກໍຂຶ້ນໄປຊື້ຕົ໋ວເອງພີ່ນ້ອງ. ຫຼັງຈາກທີ່ໄປຊື້ຕົ໋ວເນາະ ຢູ່ນຳພະນັກງານເນາະ, ບ່າວຍອດກໍບໍ່ຮູ້ເລີຍບາດນີ້. ບ່າວຍອດກະໄອ້ຊື້ແລ້ວກະຍ່າງໄປຖາມເນາະ, ໄປ ປຖາມເຈົ້າໜ້າທີ່ທີ່ທຳງານຢູ່ໝ່ອງຫັ້ນນະ ກໍໄດ້ໄປຖາມເພິ່ນວ່າ ເພິ່ນກໍຖາມເນາະ ເພິ່ນກໍນ້ຳໃຈນະ ບ່າວຍອດດີໃຈນະ ທີ່ແບບວ່າເພິ່ນມີນ້ຳໃຈຕໍ່ບ່າວຍອດເນາະ. ບ່າວຍອດກໍເຂົ້າໄປຖາມພີ່ນ້ອງ ວ່າ ພີ່ຄັບ ເຮົາໄປນັ່ງລໍຕົງໄຫນເນາະ ຂຶ້ນໄປແລ້ວກໍ ອັນນັ້ນເນາະ ລໍຂ້າງບົນເລີຍເນາະ ຂຶ້ນໄປຊັ້ນ 2 ລໍຂ້າງບົນເລີຍ ເພິ່ນວ່າ. ບ່າວຍອດເຮັດແນວໃດເນາະ ບ່າວຍອດກໍຍັງເຮັດໜ້າລຳເລ ເພິ່ນກໍຖາມເນາະ ເຈົ້າໜ້າທີ່ຫັ້ນ ເພິ່ນກໍຖາມວ່າ ເຄີຍຂຶ້ນໄໝເນາະ ຖ້າໄມ່ເຄີຍຂຶ້ນ ດຽວພາຂຶ້ນໄປໄມ່ໄດ້ນະ ດຽວຈະພາມາດູຕົງນີ້ເນາະ ຂຶ້ນໄປແລ້ວກໍ ເວລາເຖິງຕົງໄຫນ ຕົງໄຫນກໍຕົງນີ້ ຕົງນີ້ເນາະ. ເພິ່ນກໍແນະນຳວ່າ ຖ້າຫາກວ່າຂອງນ້ອງໄປສະຫຍາມໃຊ່ໄໝເນາະ ຫຼັງຈາກທີ່ບ່າວຍອດໄປຖ່າຍຄລິບມາແລ້ວເນາະ ບ່າວໂບກໍມາສົ່ງບ່າວຍອດທີ່ສຳໂຮງເນາະ ແລ້ວກໍຈະກັບໄປສະຫຍາມເພື່ອໄປນັດເຈີກັບບ່າວຕົ້ນເນາະ ບ່າວຕົ້ນມາຮັບ ບ່າວຕົ້ນຢ້ານບ່າວຍອດຫຼົງເນາະ. ກໍເພິ່ນກໍບອກວ່າ ນີ້ນະ ຕາມນີ້ ຕາມນີ້ເລີຍ ຂອງນ້ອງຢູ່ຕົງນີ້ ຖ້າໄດ້ຍິນຕົງນີ້ກໍຄືລົງເນາະ. ໂອ້ຍ ເພິ່ນແນະນຳດີມາກພີ່ນ້ອງເນາະ ເຈົ້າໜ້າທີ່ຢູ່ໝ່ອງຫັ້ນ. ບ່າວຍອດກໍຂຶ້ນໄປ ຂຶ້ນໄປກໍຍັງງົງຢູ່ບັດນີ້ ວ່າມາຖືກບໍ່ເນາະ ເພາະວ່າມັນມີຊ້າຍກັບຂວາເດ້ພີ່ນ້ອງ ໄປກັບເນາະ ມີຊ້າຍກັບຂວາ ວ່າເຮົາຕ້ອງໄປນັ່ງລໍໝ່ອງໃດເນາະ ເພາະວ່າບ່າວຍອດບໍ່ຮູ້ວ່າທິດໃດ ທິດທີ່ເຮົາກຳລັງຈະໄປເນາະ ທິດໃດ ທິດທີ່ເຮົາກຳລັງຈະມານະ ເຮົາກໍບໍ່ຮູ້ເນາະ. ບັດນີ້ບ່າວຍອດກໍໄດ້ໄປຖາມພໍ່ໃຫຍ່ເນາະ ຫຼັງຈາກທີ່ຂຶ້ນໄປແລ້ວກໍໄດ້ໄປຖາມພໍ່ໃຫຍ່ວ່າ ຕາຄັບ ເຮົາໄປລໍຕົງໄຫນຄັບ ໄປສະຫຍາມ ຕົງນີ້ແຫຼະ ເພິ່ນວ່າເນາະ ຕົງນີ້ແຫຼະ. ບ່າວຍອດກໍໄປຢືນລໍເນາະ ແລ້ວບ່າວຍອດກໍເບິ່ງຊັດເຈນເລີຍ ບາດນີ້ບ່າວຍອດໄຄແນ່ແລ້ວເນາະ ຄວາມຕື່ນເຕັ້ນກໍໄຄແນ່ແລ້ວ ກໍໄປນັ່ງລໍເນາະ. ຫຼັງຈາກທີ່ຂຶ້ນນັ່ງລໍເນາະ ລົດກໍມາແລ້ວພີ່ນ້ອງ ບາດນີ້ລົດມາກໍຈີດເນາະ ລົດມາແລ້ວກໍແຜງກະຈົກເນາະພີ່ນ້ອງເນາະ ກໍຈະເລື່ອນອອກອັດຕະໂນມັດເລີຍເນາະ. ບ່າວຍອດກໍຂຶ້ນໄປ ຫຼັງຈາກທີ່ຂຶ້ນໄປກໍດົນເນາະພີ່ນ້ອງເນາະ ຫຼາຍສະຖານີກ່ອນຈະຮອດສະຫຍາມເນາະ ກໍໄດ້ເລົ່າເນາະ ໄດ້ເລົ່າສູ່ເພື່ອນໆຟັງວ່າ ໂອ້ ແບບນີ້ແບບນີ້ເດ້ ການທີ່ເຮົາໄປໃນເມືອງໃຫຍ່ແລ້ວໄປຂຶ້ນຜູ້ດຽວນະ ເປັນຕາຢ້ານພີ່ນ້ອງເນາະ ເປັນຕາຢ້ານ ເພາະວ່າບໍ່ມີໃຜບອກເຮົາເດ້ພີ່ນ້ອງເນາະ ເຮົາກໍທຳຕາມເນາະ ທຳຕາມຄວາມແບບວ່າບໍ່ຮູ້ເນາະ ກໍທຳຕາມຕົວເອງວ່າ ເຮົາຕ້ອງເຮັດແບບນີ້ແບບນີ້ເນາະ ເຮົາກໍພະຍາຍາມມາເລື້ອຍໆນະພີ່ນ້ອງເນາະ. ກໍສຳລັບຄລິບນີ້ເນາະ ຜູ້ໃດທີ່ເຂົ້າມາເບິ່ງຄລິບບ່າວຍອດເນາະ ແຕ່ລະຄລິບ ແຕ່ລະຄລິບກໍຂອບບຸນຂອບຄຸນເນາະ. ສຳລັບມື້ນີ້ບ່າວຍອດຊິຂໍລາພີ່ລານ້ອງໄປກ່ອນ. ສະຫວັດດີເບິດສູ່ຜູ້ສູ່ຄົນເນາະ.